ວັນນີ້ເຮົາຈະມາທຳໄກ່ອົບເຟືອງກິນນະຄັບ ໂມດິຟາຍດ້ວຍຊ່າງເຫຼັກ ຄັ້ງແລກນະຄັບຜົມ. ອັນທີສອງນະ ເຮົາຊິເອົາປີກງົວລົງ ເມນູຂອງຈຳ ອັນທີສາມ ມັນຊິເປື້ອນມືໜ້ອຍໜຶ່ງນະ ເຮົາຈະເອົາຊີ້ນໃສ່ພ້ອມ. ໃຈເຢັນ ຈັກ 4-5 ຊົ່ວໂມງນີ້ຍັງໄດ້ກິນ. ເປັນແນວນັ້ນ ເປັນແນວນັ້ນ. ໂອ້ ພໍແລ້ວ. ຢ່ານັ້ນນະ ໂອ້ ຂີ້ດິນ. ເອົາແຫຼະ ພໍແລ້ວ. ເອົາລະ ໄດ້ລະ ໄດ້ລະ ມັນໄດ້ອົບດົນ ບໍ່ເປັນຫຍັງດອກ. ຫິວເຂົ້າແລ້ວ ຕອນນີ້ຫິວເຂົ້າແລ້ວ. ພໍດີກຽມການແລ້ວ ກຳລັງຊິເອົາເຟືອງມາໃສ່ ເຮັດຢູ່ໃກ້ກອງເຟືອງເລີຍ. ອັນນີ້ເພິ່ນວ່າ ເຟືອງມາໃສ່ ເພິ່ນວ່າ. ກຽມຊິອົບບາດນີ້. ພໍແລ້ວ ພໍແລ້ວ ເຮັດເທື່ອໜ້ອຍ. ເອົາໃສ່ຂ້າງໆ ມັນຫຼາຍໆ ໃຫ້ເທິງໝົດ ໃສ່ກັນໄປເລີຍ ເອົາຂ້າງ. ກຽມແລ້ວນະ. ເອົາໃສ່ຍັງໄງ? ສົມໜ້າເຊຟເນາະ. ມາເບິ່ງນຳກັນວ່າຜົນອອກມາຊິເປັນແນວໃດ. ຊິເປັນກິນ ຫຼືວ່າຊິເປັນຖິ້ມ? ອັນນີ້ກໍຫາເອົາເຟືອງໃສ່ລອບໜຶ່ງ. ຂ້າພະເຈົ້າຢູ່ຣັດເຊຍ ຂ້າພະເຈົ້າເຮັດອອກມາ 30 ໂຕ ຮຽບຮ້ອຍ ໄດ້ກິນລະ ໄໝ້ເລີຍ. ຕອນນີ້ເຖິງເວລາແລ້ວເນາະ ຜ່ານໄປ 25 ນາທີ 25 ນາທີແລ້ວ ເຮົາຊິມາເບິ່ງວ່າຜົນອອກມາຊິເປັນຈັ່ງໃດ ຊິເປັນກິ່ນຫຼືບໍ່ນີ້. ໂອ້ ຮ້ອນເດ້ ຮ້ອນຢູ່ ໂອ້ ຝືດເລີຍ. ເບິ່ງ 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 ເບິ່ງ. Run. ອັນນີ້ຄືສົມດາເຊບເນາະ. ໂອ້ ຖືວ່າສຳພາດໄດ້ ຖືວ່າສຳພາດໄດ້.